ଦେଖନ୍ତୁ ମୁଁ ବର୍ତ୍ତମାନ ଆସିଛି ବହରଦା ସୋରୁମ୍। ଆଉ ଏଠି ସବୁ ବିଭିନ୍ନ ପ୍ରକାର ବାଇକ୍ ଦେଖେଇବି, ମୁଁ ହିରୋର ବାଇକ୍ ସବୁ ଦେଖେଇବି। ଆଉ ଏଇଟା ଦେଖନ୍ତୁ ରେଡ୍ କଲର୍ର, କ'ଣ ଏଇଟା ଗ୍ଲାମର ବାଇକ୍, ଗ୍ଲାମର ବାଇକ୍ ନ୍ୟୁ ମଡ଼େଲଟା ନା ଭାଇ? ଗ୍ଲାମର ଯୋଉଟା ଓଲ୍ଡ ମଡ଼େଲ ଥିଲା, ଆଚ୍ଛା ବନ୍ଦ ହେଇଯାଇଥିଲା ମଝିରେ, କଷ୍ଟମର ମାନଙ୍କର ବହୁତ ଚାହିଦା ପାଇଁ ଆଉ ଥରେ ଲଞ୍ଚ କରୁଛନ୍ତି ନୂଆ ଏବେ, କିନ୍ତୁ ଇଞ୍ଜିନ୍ ନୂଆ ପାଇବେ, କିନ୍ତୁ ଲୁକ୍ସଟା ପୁରା ସେ ତାର ଓଲ୍ଡ ମଡ଼େଲ ପାଇବେ। ଆଜ୍ଞା, ଲୁକ୍ସଟା ଓଲ୍ଡ ମଡ଼େଲ କିନ୍ତୁ ଇଞ୍ଜିନ୍ଟା ନୂଆ ପ୍ରକାର ଇଞ୍ଜିନ୍ ପାଇଯିବେ। ତ ଏହାର ବିଷୟରେ ବୁଝିବା ଆମେ। ତ ଭାଇ ଏହାର ମାଇଲେଜଟା କ'ଣ କେତେ କ'ଣ ଦେଉଛି? ମାଇଲେଜ ଆପଣ ପାଇଯିବେ 65। ଆଚ୍ଛା 125 cc 65। 125 cc 65 ପାଇଯିବେ। ଆଚ୍ଛା ଆପଣଙ୍କର 971। ଆଚ୍ଛା ଅନ୍ ରୋଡ଼ ପ୍ରାଇସ୍ଟା 971। ଆଉ ଏଇଟା ଫାଇନାନ୍ସ ହେଇଯିବ ନା? ଆଚ୍ଛା, ଆଉ ଦେଖନ୍ତୁ ଏଇଟା ବର୍ତ୍ତମାନ ଆଗରେ ନର୍ମାଲ ମିଟର ଦେଉଥିଲା, କିନ୍ତୁ ନୂଆ ମଡ଼େଲରେ ଦେଖନ୍ତୁ ବର୍ତ୍ତମାନ ଡିଜିଟାଲ ଆଗରୁ ଆନାଲଗ୍ ପ୍ଲସ୍ ଡିଜିଟାଲ ହେଉଥିଲା, ଏବେ ପୁରା ଫୁଲି ଡିଜିଟାଲ ଅଛି। ଆଜ୍ଞା, ଡିଜିଟାଲ ମିଟର ବର୍ତ୍ତମାନ ଲଗେଇ ଦେଇଛି। ତ ଦେଖିବା ନେକ୍ସଟ ଚାଲନ୍ତୁ। ଆଉ ପ୍ରାୟ ଲୋକଙ୍କର ଦେଖ ଏଇଭଳିଆ ବାଇକ୍ର ବହୁତ ଡିମାଣ୍ଡ ଥାଏ। ତ ଏଇଟା ଆପଣଙ୍କର ୱିଦାଉଟ୍ ସେଲ୍ଫ, ଏଇଟା ସେଲ୍ଫ କିକ୍ ଷ୍ଟାର୍ଟ ଅଛି, ଓନ୍ଲି କିକ୍ ଷ୍ଟାର୍ଟ, ସେଲ୍ଫ ଷ୍ଟାର୍ଟ ନାହିଁ। ଆଚ୍ଛା ଦେଖନ୍ତୁ, ହଁ ଏଇଟା ସେଲ୍ଫ ନାହିଁ ବର୍ତ୍ତମାନ। ଆଜ୍ଞା, ରୁରାଲ ଲୋକଙ୍କ ଚାହିଦାକୁ ଦେଖିକି ନା ଏମିତି ବି ଗାଡ଼ି ଅଛି ଆମ ପାଖରେ ଏବେ। ଆଜ୍ଞା, ୱିଦାଉଟ୍ ସେମିତି ଲୋକ ଆସନ୍ତି ଯେ ତାର ସେଲ୍ଫ ଦରକାର ଥାଇନି, କମ୍ ରେଟ୍ର ଗାଡ଼ି, ସବୁଠୁ କମ୍ ରେଟ୍ରେ କେବଳ ହିରୋ ହିରୋ ହିଁ ପାଇବେ। ଆଜ୍ଞା, ଅଲଗା କୌଣସି କମ୍ପାନୀରେ ନାହିଁ, କେବଳ ହିରୋରେ ଅଛି। ଆଚ୍ଛା, ଆମର ସୁରଜ ମୋଟର୍ସ ବଳଦାରେ ପାଇଯିବେ, HF 100 ଇଆର ନା। ଏଇଟା ମାଇଲେଜ ଆପଣଙ୍କର 80 ଏବଭ୍ ରହିବ, 80 ଉପରେ ମାଇଲେଜ ପାଇବେ। ୟାର ରେଟ୍ ବି ମଧ୍ୟ ବହୁତ କମ୍, 72,426 ଟଙ୍କାରେ ପାଇଯିବେ, ଅନ୍ ରୋଡ଼ ପ୍ରାଇସ୍, ଅନ୍ ରୋଡ଼ ଘରକୁ ନେଇକିନା ଯାଇପାରିବେ ଆପଣ। ଆଚ୍ଛା ଆଚ୍ଛା, ଫାଇନାନ୍ସ ମଧ୍ୟ ହେଇଯିବ? ଫାଇନାନ୍ସ ମଧ୍ୟ ହେଇଯିବ, ବହୁତ କମ୍ ରେଟ୍ରେ, ଅଧା ଘଣ୍ଟା ଭିତରେ ଆପଣ ଗାଡ଼ି ନେଇକିନା ପଳେଇବେ। ଆଜ୍ଞା, ଆଉ ଏଇଟା ଗୋଟେ ଦେଖନ୍ତୁ ହିରୋର ବାଇକ୍, ଆପଣଙ୍କର ପ୍ରିମିୟମ ସେକ୍ଟରର ବାଇକ୍ ଦେଖୁନ। ଏଇଟା ବାଇକ୍ର ନାଁଟା କ'ଣ? ଏକ୍ସଟ୍ରିମ୍ ଷ୍ଟିଲ୍। ଏଇଟା ଆପଣଙ୍କର 160 cc ବିଶିଷ୍ଟ, ଏଇଟା ଆପଣଙ୍କର ମାଇଲେଜ ପାଇଯିବେ 45-50 ପାଇଯିବେ, ଏଇଟା ମାଇଲେଜ 45-50। ଆଚ୍ଛା, ଏଇଟା ଆପଣଙ୍କର ପ୍ରାଇସ୍ ଆସିଯିବ 148,700। ଆଚ୍ଛା, ଆଉ ନେକ୍ସଟ ଦେଖନ୍ତୁ, ଏଇଟା ଦେଖନ୍ତୁ। ଆଚ୍ଛା, 200 cc-ର ଏଇଟା ଏକ୍ସଟ୍ରିମ୍ ଫର୍ ହି। ଆଚ୍ଛା, ଫର୍ ଭାଲ୍ଭ ଅଛି, ବାଦବାକି ଗାଡ଼ି ଗୁଡ଼ାକ ଆଗରୁ ଥିଲା। ଆଜ୍ଞା, ଦୁଇଟା ଭଲ ଥିଲା, ଏଇଟାର ଫାଷ୍ଟ ଆସିଛି ଏବେ ଫର୍ ହି, ଚାରିଟା ଭାଲ୍ଭ ଲାଗିଛି ଗାଡ଼ିରେ। ଆଉ ୟାର ପ୍ରାଇସ୍ଟା କ'ଣ କେତେ ରହିବ? ପ୍ରାଇସ୍ ଆପଣଙ୍କର ଅଛି 170,000। 170,000। ଆଚ୍ଛା, ଫାଇନାନ୍ସ ହେଇଯିବ ନା? ଫାଇନାନ୍ସ ହେଇଯିବ, ଆଭେଲେବୁଲ ଫାଇନାନ୍ସ କମ୍ ରେଟ୍ ପାଇଯିବେ ଏଇଟା ବି। ଆଚ୍ଛା, ଆଉ ତାପରେ ଦେଖନ୍ତୁ ଆପଣଙ୍କ ସ୍ପ୍ଲେଣ୍ଡର ପ୍ଲସ୍ ଅଛି, ଏଇଟା ଦେଖନ୍ତୁ ସ୍ପ୍ଲେଣ୍ଡର ପ୍ଲସ୍ ଏକ୍ସଟେକ୍। ହଁ, ଏଇଟା ଦେଖନ୍ତୁ ଆପଣଙ୍କର 94,377 ଟଙ୍କାରେ ଏଇଟା ପାଇପାରିବେ। ଏଇଟା ୟାର ବି ମାଇଲେଜ ଆପଣଙ୍କର 80 ଏବଭ୍ ରହିବ, 80 ରହିବ। ଆଉ ଏଇଟା ପ୍ଲସ୍ ପଏଣ୍ଟ ଦେଖନ୍ତୁ, ଡିଜିଟାଲ ମିଟର ପାଇବେ, ଏଇଟା ଆପଣଙ୍କର ଡିଜିଟାଲ ମିଟର ଅଛି, ଡିଜିଟାଲ ମିଟର, USB ଆପଣ ମୋବାଇଲ ଚାର୍ଜ ବି କରିପାରିବେ। ଆଉ ଏଇଟା ଦେଖନ୍ତୁ ଅଛି ସ୍ପ୍ଲେଣ୍ଡର ପ୍ଲସ୍। ହଁ, ଆଉ ଗୋଟେ ଦେଖୁନ ଆମର ଆଇଥ୍ରିଏସ୍ ଟେକ୍ନୋଲୋଜି ଅଛି, ଯୋଉ ଭାଇ ବର୍ତ୍ତମାନ ଦେଖାଉଥିଲେ ଏଇଟା ଦେଖନ୍ତୁ ଆଇଥ୍ରିଏସ୍, ଏଇଟା ହଁ ଏଇଟା ଦେଖନ୍ତୁ ଆଇଥ୍ରିଏସ୍, ଏଇଟା ଗୋଟେ ବଢ଼ିଆ ଜିନିଷ ଆପଣଙ୍କର ମାଇଲେଜ, ଏଇଟାରେ ବହୁତ ମାଇଲେଜ ବଢ଼ିଯିବ, 5-10 km ଏଇଟା ବଢ଼ିଯିବ ମାଇଲେଜ, ଏଇଟା ୟୁଜ୍ କଲେ ଆପଣଙ୍କ ମାଇଲେଜ ଅଧିକ ମିଳିବ। ଏବେ ଦେଖନ୍ତୁ ସବୁ ଗାଡ଼ି ଆମ ପାଖରେ, ସବୁ ଗାଡ଼ି ଏବେ E20 ଆସିଯାଇଛି, ଇଥାନଲ ମିକ୍ସିଂ ରହୁଛି, ଏବେ ଯୋଉ ପେଟ୍ରୋଲରେ 20% ସବୁ ସେଇ ଗାଡ଼ି ହିଁ ଆମ ପାଖରେ ଆଭେଲେବୁଲ। ଆଚ୍ଛା ଆଚ୍ଛା, ଲେଟେଷ୍ଟ ଇଞ୍ଜିନ E20 ଏବେ ମାର୍କେଟରେ ସବୁ ନ୍ୟୁ ଆସିଛି, ନ୍ୟୁ ଆସିଛି। ଆଉ ଏଇଟା ଦେଖନ୍ତୁ, ଆଉ ଗୋଟେ ରେଡ୍ କଲର୍ ପ୍ଲସ୍ର, ଏଇଟା ସିମ୍ପଲ ମଡ଼େଲ, ଏଇଟା ଆପଣଙ୍କର ପାଇଯିବେ 89,800 ଟଙ୍କାରେ ଏଇଟା ପାଇଯିବେ, 89,800। ଆଚ୍ଛା, ସେଲ୍ଫ ଅଛି ନା ଭାଇ? ସେଲ୍ଫ ଏଗୁଡ଼ାରେ ଆଭେଲେବୁଲ, ହଁ ଏଇଟା ଦେଖନ୍ତୁ ସେଲ୍ଫ ଅଛି। ଆଉ ୟାର ମାଇଲେଜଟା କେତେ କ'ଣ ରହିବ? ୟାର ବି 80 ଉପରେ ରହିବ, 80+ ରହିବ, 80+ ରହିବ। ଆଚ୍ଛା, ତାହେଲେ ଦେଖିବା ନେକ୍ସଟ। ଆଉ ଗୋଟେ ଦେଖନ୍ତୁ, ଏଇଟା ହିରୋର ଦେଖନ୍ତୁ, ହିରୋର ଆଉ ଗୋଟେ ଆସିଛି ଏବେ ନ୍ୟୁ ପେସନ୍ ପ୍ଲସ୍, ଆପଣମାନଙ୍କୁ ମନେ ଥିବ ଆଗରୁ ଯୋଉ ଥିଲା, ଏବେ ଆଉ ଥରେ କମ୍ପାନୀ କଷ୍ଟମରଙ୍କ ଚାହିଦା ନେଇକିନା ଆଉ ଥରେ ରିଲଞ୍ଚ କରିଛି ପେସନ୍ ପ୍ଲସ୍, ଦେଖିବାକୁ ବହୁତ ସୁନ୍ଦର ଆଟ୍ରାକ୍ଟିଭ ମଡ଼େଲ, ମାଇଲେଜ ବି ଆପଣଙ୍କର 70 ଉପରେ ପାଇବେ ଏଇଟା ମାଇଲେଜ। ଆଜ୍ଞା, ରେଟ୍ ବି ବହୁତ କମ୍ ଆପଣଙ୍କର, ଏଇଟା 91,083 ଟଙ୍କାରେ ଘରକୁ ନେଇକିନା ଯାଇପାରିବେ, ଫାଇନାନ୍ସ ମଧ୍ୟ ଆଭେଲେବୁଲ। ଆଜ୍ଞା, ତା ପାଖରେ ଅଛି ଆଉ ଗୋଟେ ଦେଖନ୍ତୁ ଆପଣଙ୍କର ଏଚ୍ଏଫ୍ ଡିଲକ୍ସ, ଏଇଟା ଏଇଟା ଗୋଟେ ଆଟ୍ରାକ୍ଟିଭ ମଡ଼େଲ ଦେଖନ୍ତୁ, ୟାର ନ୍ୟୁ ଲୋଗୋ ସହିତ ଏବେ ସରି ନ୍ୟୁ ଷ୍ଟିକର ସହିତ ଆସୁଛି, ଦେଖନ୍ତୁ ଆପଣ ଯୋଉ ମାର୍କେଟରେ ଦେଖୁଥିବେ ସେଇଟା ପୁରୁଣା ଷ୍ଟିକର, ଏବେ ନ୍ୟୁ ଷ୍ଟିକର ଆଉ ଥରେ ନ୍ୟୁ ଆକାରରେ ବାହାରି ହେଇଛି, ଦେଖନ୍ତୁ ଆପଣ ଦେଖିପାରୁଥିବେ।
न्यू ग्राफिक्स रे आउथरे आसी हेबे एचएफ डिलक्स आइगा बहुत बढ़िया देखा जाउसी आपण देखले रही परबेने नवा पई गियर को इच्छा हो आइगा यार भी आपण माइलेज 80 ऊपर पाइबे 80 प्लस पाइबे यार प्राइस मध्य बहुत कम आइगा यार प्राइस आपण को 83000 आसीबो 83000 अच्छा फाइनेंस हे जबो भाई हां फाइनेंस अवेलेबल अच्छा वर्तमान सुपर स्प्लेंडर एटा गोटे सुपर स्प्लेंडर एवं रोचे आज्ञा यार भी आपण माइलेज पाई आप 65 to 70 125 सीसी इंजिन एटा सीट भी बढ़िया पाइबे आपण पूरा सीधा रोच सीट आज्ञा आराम रे आपण फैमिली सहित आप जा सुपर स्प्लेंडर एटा भी i3 एस रो आसीबो एटा भी i3 एस रो अच्छा ऑडी मोड देखन तो एटा रो प्राइस आसीबो आपन कर 98500 अच्छा आउडे देखन तो पाखरे अछि ग्लैमर एक्सटेक हां ग्लैमर न्यू मॉडल एटा ग्लैमर एक्सटेक अच्छा यार आपन दीटा वेरिएंट पाई जिवे डिस्क ब्रेक भी विदाउट डिस्क ब्रेक भी पाइबे एटा देखन तो डिस्क ब्रेक लागिसि आ गोटे विदाउट डिस्क भी अछि पाखरे अछि देखन आ साइड रे देखन तो सेटा गोटे ब्लैक करलो माने से ग्लैमर रहि डिस्क्रेक वाला रोबो 108900 आपउट डिस्क्रेक वाला पाइबे 104000 पाइबे विदाउट ये मैंने डिस्क्रेक वाला 104000 आउटा डिस्क्रेक सहित अच्छे 108900 पाइबे 108900 हाँ अच्छा आ माइलेज कौन के रोज माइलेज एगुटा रोज 65 ना अच्छा 65 आज्ञा फाइनान्स भाई फाइनान्स अच्छा तो यही भाया बहुत सारा देखूँ बैक अच्छी तो सब किसी तो आम देखे पारे कहीं भिडटी जब आम फुल बनवा तेल यहाँ घंटे रू बेसीब तेणु आपण को जितकी आम चेष्टा करूँ देखलु आपण मैंने मैंने से बेटर हे आप निजे जी आसिक चयस करते कौटा तो आप चयस देखिपारे हाँ कस्टमर को दिया जाए आज्ञा यदि वीडियो माध्यम रे आसंती देखिकी तो भाई आमर डिस्काउंट निश्चय करि देबे आज्ञा आउठी आपनकर बाइक सहित स्कूटी मध्ये मिलियो ना भाई स्कूटी भी मिले आमर एठी सर्विस भी आपन सर्विस बिंग करि परिबे व्हाट्सएप अछि आमर एठी हां हां वाडे आपनकु जीवा पई पडिबो ने एठी सर्विस रो सुविधा भी अछि स्पेयर पार्ट्स भी एठी पाई जिवे उपलब्ध आज्ञा आउ गोटे जिनस वर्तमान एवं आमर डिस्काउंट ऑफर चलछि गुरुदक्षिणा ऑफर चलछि टीचर्स डे जो थिला 5 तारीख आज्ञा तो अबे गुरुदक्षिणा ऑफर चलछि 22 तारीख पर्यंत चलिबो अच्छा तो टीचर्स माने जदि आग्रही थिबे आसी किना नै पारिबे डिस्काउंट मध्ये अछि आज्ञा सब गाड़ी डिस्काउंट अछि स्कूटर रे आपन को 3000 डिस्काउंट अछि प्रीमियम बाइक जदि नेबे 150 सीसी कि 200 सीसी आज्ञा से गुडा 3000 डिस्काउंट पाइबे 125 सीसी इंजन रे भी आपन पाइबे जो गुडा आपन को देखा हला वर्तमान ग्लैमर एक्सटेक सुपर स्प्लेंडर रे गुडा 2500 पाइबे आज्ञा फिर आपन को स्प्लेंडर प्लस आउ एचएफ डिलक्स रे गुडा रे भी डिस्काउंट अछि गुडा रे भी आपन 2000 डिस्काउंट पाइ परबे आज्ञा तो देखिले भाई जहां हमर कहूतले तो आपण मैंने निश्चय आसतु देखु आज चॉइस रे बाइक नहींक जातु निश्चय से कम करके जदि आपणकर मानने धर आपण मैंने फाइनान्स ने चाहती तेल से भी एभेलेबल अच्छे जदि आप डॉक्यूमेंट सब ठीक थी तेल 20-25 हजार भी एभेलेबल होज्ञा तो आपण मैंने आसुच्च निश्चय कमेंट करके जनइबे आपण मैंने जो वीडियो देखिले कौटी मानने मानने वीडियोटी को आपण मैंने जिते सेयार करेंगे से भल हे कहीं आपण मैंने देखिले अन्न मैंने मैंने से भाई जापारे भाई चैनल टाक सब्सक्राइब एंड लाइक निहाती करूँ आज सेयार करूँ तेल जाए आपण मई जमी मुझे बनाऊँ से आपण मैंने सेयार करेंगे तेल भिडटे आहरी आगे जीवन आप मैंने अलग लोक जापारे तो भिडटे आज ये रखुच्छी बाय बाय देखा हाँ आ गए नुआ भिडे।